बाबा मत कौन पाई मारछती बाबा मत कौन पाई मारछती मु एमिते को भूल कर देली मते ते मादा मारछती बाबा चुप कर से बापा कहबा अधिकटा तू हरे सारी छुबे सामान्य कुकुर होई महाप्रसाद को लोभ सामान्य सुरगाल होई सिंह कन्या को लोभ सामान्य चाकर पुआ होई तू राजा झील सहित प्रेम करू आ ते मु छाड़देवी हाँ बाबा वो प्रेम कर सत किंतु भूल करनी बाबा मु को पाप करनी बाबा मु खाली प्रेम करछि आउ जदि प्रेम करबा भूल ताहेले मो सेई भूल करछि जदि प्रेम करबा पाप ताहेले मो सेई पाप करछि बाबा जेते कहिले भी पर लोक को जेते आपना कले हेले से पर लोक पर होई रही जाए तुम बापा पुअर मो असल उद्देश्य जानी पारिछि तू होछु रे मूर्ख तू मो पुओ हिसाब तोते मो सम्मान देउथिली आ शेष रे से तो भौणी हेबा आ तू ताकू प्रेम करूछु आ प्रेम करिबाटा कहूछु भूल नुहे हाँ बाबा मु भूल करछि आउ जदि ए भूल पाए जो शास्ति देबा मु मथा पाती सही नेबी बाबा मथा पाती सही नेबी हाँ बाबा जदि आपण को हिसाब रे प्रेम करबा भूल हाँ मु भूल करछि बाबा भूल करछि हाँ ये भूल पाए जेते बड़ शास्ति देबा कथा दियंतु मु मथा पाती सही नेबी बाबा मु मथा पाती सही नेबी मथा पाती सही नेबो तो जीवन रे मारी देबी तू जानिबा दरकार जे तू हो सामान्य मंत्री चाकर रो पुओ आ से हो राजा झील प्रेम केते बेले धनी गरीब उच्च नीच से सब किछि देखेनी बाबा से सब किछि देखेनी भल पाइबा गोटे एमिति पवित्र संपर्क करबा को पड़े बापा से हे जाय आपे आपे हाँ बापा मु भूल करछि आ ए भूल पाई मु जहा शास्ति देले मते मु सहिबी प्रेम तारिछि बोली भल पाइछि बोली प्रेम कारिछि बोली भल पाइछि बोली
ଝିଅକୁ ଭଲ ପାଇଛି ଦୁଃଖ ମିଳିବ ବୋଲି ଆଗରୁ ଜାଣିଥିଲି ଦୁଃଖ ମିଳିବ ବୋଲି ଆଗରୁ ଜାଣିଥିଲି ଯେତେ କହିଲେ ରୋହିତ ଯେତେ କହିଲେ ରୋହିତ ଭୁଲିବି ନାହିଁ ମତ କରିଛି ପାପ କରିଛି ମତ କରିଛି ପାପ କରିନି ହଁ ବାବା ମୁଁ ଭଲ ପାଇ ଯଦି ଭୁଲ କରିଛି ହଁ ବାବା ମୁଁ ଭୁଲ କରିଛି ଯଦି ମୁଁ ଭଲ ପାଇବା ପାପ ତାହେଲେ ମୁଁ ପାପ କରିଛି ବାବା କିନ୍ତୁ ବାବା ତୁଳସୀ ବିନା ମୁଁ ଗୋଟିଏ ମୁହୂର୍ତ୍ତ ବଞ୍ଚି ପାରିବିନି ବାବା ଗୋଟିଏ ମୁହୂର୍ତ୍ତ ବଞ୍ଚି ପାରିବିନି ଠିକ କହୁଛୁ ତୁ ଭୁଲ କରିନି ମୁଁ ବହୁତ ବଡ ଭୁଲ କରିଛି କାହିଁକି ନା ଏ ଚାକରର ପୁଅକୁ ମୁଁ ନିଜର ପୁଅ କରି ତୋତେ ରଖିଛି ହଁ ହଁ ତୋତେ ଜଣକୁ କାହିଁକି ଦୋଷ ଦେବି ଏଠି ତୁଳସୀର ବି ଭୁଲ ଅଛି ନା ବାବା ନା ତୁଳସୀର କୌଣସି ଭୁଲ ନାହିଁ ବାବା ସବୁ ଭୁଲ କେବଳ ମୋର ହଁ ବାବା ମୋ ମାନ ସବୁ ସମାନ ଭୁଲ ହଉଛି ମୋର ତୁଳସୀର କୌଣସି ଭୁଲ ନାହିଁ ବାବା କୌଣସି ଭୁଲ ନାହିଁ ମୋ ମାନ ସମାନ ପରେ ଆଞ୍ଚ ଆସିଲା ମାନେ ମୁଁ ଭୁଲିଯିବି ମୋ ରକ୍ତ ସମ୍ପର୍କ ସବୁ ସମସ୍ୟାର ସମାଧାନ ସେ ତୁଳସୀ ତାକୁ ମୁଁ ଜୀବନରେ ନାହିଁ ମାରିଦେବି ବାବା ନାହିଁ ନା ବାବା ଆପଣଙ୍କ ହାତ ଯୋଡୁଛି ନେହୁରା ହଉଛି ବାବା ଏପରି ଭୁଲ ନିଷ୍ପତ୍ତି ନିଅନ୍ତୁନି ବାବା ଆପଣ ଯାହା କହିବେ ମୁଁ ନିଶ୍ଚୟ କରିବି କିନ୍ତୁ ମୋ ତୁଳସୀର କିଛି ହେବାକୁ ଦେବିନି ବାବା ତାହେଲେ ମୁଁ ଯୋଉଟା କହିବି ମୋ କଥା ମାନିବୁ ତ ହଁ ବାବା ତାହେଲେ ଠିକ ଅଛି ମନେ ରଖ ତୁଳସୀ ଆଗରେ ତୋତେ ଗୋଟେ ଅଭିନୟ କରିବାକୁ ପଡିବ ଅଭିନୟ ବାବା ବହୁ ଅଭିନୟ ତୁ ମିଛ ପ୍ରେମର ଅଭିନୟ କରିବୁ ନା ବାବା ନା ମୁଁ ପାରିବିନି ବାବା ମୁଁ ପାରିବିନି ପାରିବୁନି ହଁ ବାବା ଠିକ ଅଛି ପାରିବୁନି ତ ମୁଁ ଯାଉଛି ତୁଳସୀକୁ ଜୀବନରେ ମାରିଦେବି ନାହିଁ ବାବା ନାହିଁ ନାହିଁ ବାବା ନାହିଁ ଆପଣ ଯେମିତି କହିବେ ନିଶ୍ଚୟ କରିବି ବାବା ମୁଁ ନିଶ୍ଚୟ କରିବି ତାହେଲେ ଠିକ ଅଛି ବି ତୁଳସୀ ଆଗରେ ତୁ ଅନ୍ୟ ଝିଅ ସହିତ ପ୍ରେମର ଅଭିନୟ କରିବୁ ଆଉ ସେ କଥା ତୁଳସୀ ଦେଖିବା ଦରକାର ତାପରେ ତୋତେ ତୁଳସୀ ଘୃଣା କରିବ ଘୃଣା ଆଉ ମୁଁ ଅନ୍ୟ କାହାକୁ ତାକୁ ବାହା କରିଦେବି ମନେ ରଖ ମୋ କଥା ମନେ ରଖ ନଚେତ ଜାଣି ରଖ ତୁଳସୀକୁ ମାରିଦେବି ଆଉ ତୋତେ ବି ମାରିଦେବି ଆପଣ ଯାହା କହିବେ ମୁଁ ମଥା ପାତି ସହି ନେବି ବାବା କିନ୍ତୁ ମୋ ତୁଳସୀର କିଛି ହେବାକୁ ଦେବିନି ଠିକ ଅଛି ତାହେଲେ ମୋ କଥାକୁ ମନେ ରଖିଥା हे प्रभु जगतर नाथ जगन्नाथ ये कौन शास्ति दौच प्रभु